କେନ୍ଦ୍ରାପଡ଼ା ରାଜନଗର ଅଘଟଣ ଜିବିରି ଆଲୁଅରୁ ଧାନ ଖଳାରେ ଲାଗିଲା ନିଆଁ ତିନିବର୍ଷର ଝିଅ ଜୀବନ୍ତ ଦଗ୍ଧ ବାପା ମା ସମେତ ତିନି ଗୁରୁତର ମେଡିକାଲରେ ହୁଏ

ব্ৰহ্মপুৰ পালি সাম্ৰাজ্যৰ গন্াঘৰ আজি পুণি ডুপ্লিকেট সছ কাৰখানা ঠাব দুই শি বোতল নকলি জবত সোমনাথ নগৰৰু জিৰফ কাল পুলিচ আজি সংসদৰ বজেট অধিৱেশন উভয় গৃহৰে অভিবাদন ৰখিব ৰাষ্ট্ৰপতি ফেব্ৰুৱাৰী এক তাৰিখে চলিত বৰ্ষৰ বজেট উপস্থাপন কৰিব অৰ্থমন্ত্ৰী সপটে ষোল্ল ৰাজনৈতিক দলৰ বয়কৰ

पूर्ण अभिनेता सब्यसाची मिश्रको बदान्यता आर्थिक सहायता जो साई सत्यजित सफल होला विरल जसाची सम्पूर्ण खबरको आपा मा सम्मुखले तिन वर्ष र झिय जीवन्त केन्द्रापडा जिल्ला राजनगर ओकिपा गाँ र इए हौ घटना विलम्बित रातिर डिरी आलुअर धान निया लागि लाग ଏଥିରେ ତିନି ବର୍ଷର ଝିଅ ଜୀବନ୍ତ ଦଗ୍ଧ ହୋଇଛି ବାପା ମା ଓ ବାର ବର୍ଷର ଝିଅ ଗୁରୁତର ହୋଇଛନ୍ତି ତିନି ଗୁରୁତରଙ୍କୁ ଚିକିତ୍ସା ପାଇଁ ମେଡିକାଲରେ ଭର୍ତ୍ତି କରାଯାଇଛି ନିଶ୍ଚିତ ଭାବରେ ଏକ ଅଭାବନୀୟ ଘଟଣା ବୋଲି କୁହାଯାଇପାରେ ଯେତେବେଳେ ବାପା ମାଙ୍କ ସମ୍ମୁଖରେ ତିନି ବର୍ଷର କୁନି ଝିଅଟି ଜୀବନ୍ତ ଦଗ୍ଧ ହୋଇଯାଉଛି ଆଠ ଦୁଃଖର କଥା କିଛି ନଥାଇପାରେ ঘটনা এমিতি রা যে প্রথমে ধান খড়ে লাগিলা এবং দেখু দেখু নি ব্যাপার লাগিলা বাপা মা এবং যে বর্ষর অচন্তি যুতর অনিজণক হসপিটালে ভর্তি করা সে চিকিৎসা চালিয়ে ডিবিরি আলু রু ধান খড়ে লাগিলা তিনি বর্ষার ঝিও জীবন্ত দগ্ধ হয়ে যাই অপরপক্ষে বার বর্ষর ঝিউ এবং বাপা মা তিনজন গুরুতর হয়ে হসপিটালে ভর্তি হয়েছেন

ପ୍ରଭାତ ଯୋଉ କଥା ଆପଣ କହୁଥିଲେ ଯେ ହଠାତ୍ ନିଆଁ ଲାଗିଥିଲା ଡିବିରି ଆଲୁଅରୁ ଏବଂ ଧାନ ଖଳାରେ ନିଆଁ ଲାଗିଲା ସମ୍ପତ୍ତି ତ ନଷ୍ଟ ହେଲା ଜୀବନ ମଧ୍ୟ ଗଲା ଅପରପକ୍ଷରେ କଷ୍ଟ ପାଉଛନ୍ତି ତିନି ଜଣ ଗୁରୁତର ଅବସ୍ଥାରେ ହସ୍ପିଟାଲରେ ଭର୍ତ୍ତି ହୋଇଛନ୍ତି ଏ ଘଟଣା ପରେ ଗାଁରେ କେମିତି ବାତାବରଣ ଆପଣ ଦେଖିବାକୁ ପାଉଛନ୍ତି ନିଶ୍ଚିତ ଭାବରେ କହିବା ଗାଁରେ ଗୋଟେ ଦୁଃଖଦ ଖବର ଗାଁ ଲୋକଙ୍କୁ ସ୍ତବ୍ଧ କରିଦେଇଛି ଯଦି କହିବା ସେଇ ରାଜନଗର ଅଞ୍ଚଳର ଯୋଉ ଧାନ ଅମଳ ଟାଇମ୍ ରହିଛି ଧାନ ଅମଳରେ ସବୁ ସମୟରେ ଖଳାରେ ଲୋକମାନେ ଚାଷୀମାନେ ସେଠି ଖଳାରେ କାମ କରନ୍ତି ତେବେ ଖଳାକୁ ବିଦ୍ୟୁତ୍ ସଂଯୋଗ ନଥିବା ବେଳେ ସେଠି ଡିଭିରି ଆଲୁଅ ଲଣ୍ଠନ ଆଲୁଅରେ ସେମାନେ ରାତିରେ ମଧ୍ୟ ସେଠି ଜଗିକି ରହିଥାନ୍ତି କାରଣ ସେଠି ଅନେକ ସମୟରେ ମଧ୍ୟ ଭୌତିକ ଅଗ୍ନିକାଣ୍ଡ ଘଟିବାର ବହୁତ ଭୌତିକ ଅଗ୍ନିକାଣ୍ଡ ମଧ୍ୟ ଘଟିଥାଏ କାରଣ ସେଠି ସବୁ ସମୟରେ ଅନ୍ୟ ପକ୍ଷରେ ଧାନ ଯୋଉ ଖଳା ଧାନ ଅମଳ ସମୟରେ

ବହୁତ ବହୁତ ଧନ୍ୟବାଦ ପ୍ରଭାତ ଲେଙ୍କା ସବିଶେଷ ସୂଚନା ଦେଉଥିଲେ କେନ୍ଦ୍ରାପଡ଼ା ପ୍ରତିନିଧି ଏ ଦୁଃଖଦ ଖବର ପରେ ଗାଁରେ ଶୋକାକୁଳ ପରିବେଶ ଦେଖିବାକୁ ମିଳିଛି ଡିବିରି ଆଲୁଅରୁ ଧାନ ଖଳାରେ ନିଆଁ ଲାଗିଲା ଯେଉଁଥିପାଇଁ ତିନି ଜଣ ଗୁରୁତର ହୋଇଛନ୍ତି ବାପା ମା ଏବଂ ବାର ବର୍ଷର ଝିଅ ଅପରପକ୍ଷରେ ତିନି ବର୍ଷର କୁନି ଝିଅ ଜୀବନ୍ତ ଦଗ୍ଧ ହୋଇଥିବା ସୂଚନା ରହିଛି

প্ৰত্যাদ কৰিলে ঝৰাফুল বা অভিযোগ যে পাঁচ বৰ্ষীপুৰৰে ৰাকেশ কাম কৰিবক আছিল যোনফুল সৈতে তাৰ দেখা হৈছিল আৰু সেইটো আৰম্ভ হৈছিল বন্ধুতা সপটে ফোন ট্ৰাকিং অনুৰোধ কৰি যুৱতী মা ময়ুৰভঞ্জ জিলা কৰঞ্জিৰ ঝৰাফুল নায়ক যাছপুৰ জিলা কুখিয়া অঞ্চলৰ মৃতদেহ মিলা দুইজ স্কুটিৰে মৃতদেহ আনি ৰাস্তা কড়েৰে ফিঙি থকা ସିସିଟିଭିରେ କଏଦ ହୋଇଥିଲା ଭିଜୁଆଲ୍ ଯାହାକୁ ଆଧାର କରି ପୋଲିସ ଘଟଣାର ତଦନ୍ତ ଆରମ୍ଭ କରିଦେଇଛି ବ୍ରହ୍ମପୁର ପାଲଟିଛି ନକଲି ସାମ୍ରାଜ୍ୟର ଗନ୍ତାଘର ନକଲି ମସଲା ନକଲି ଚା ନକଲି ପାଣି ନକଲି ତେଲ କୋଲ୍ଡ ଡ୍ରିଙ୍କସ୍ ଏସବୁ ମିଳିବା ପରେ ନକଲି ସସ୍ କଥା ମଧ୍ୟ ସାମ୍ନାକୁ ଆସିଛି ବ୍ରହ୍ମପୁର ବଡ଼ ବଜାର ପୋଲିସ ଖାଇବା ସସ୍ ଜବତ କରିଛି ହଜାର ହଜାର ଲିଟର ନକଲି ସସ୍ ଜବତ କରିଛି ଫ୍ୟାମିଲି ବ୍ରାଣ୍ଡ ନାଁରେ ଟମାଟୋ ଚିଲ୍ଲି ଏବଂ ସୋୟା ସସ୍କୁ ପୋଲିସ ଜବତ କରିଛି ସେଠାରୁ ବିଭିନ୍ନ ମେସିନ୍ ମଧ୍ୟ ଜବତ କରାଯାଇଛି ପ୍ରାୟ ଦୁଇହଜାର ଶହେ ଛଅଷଠି ବୋଟଲ ନକଲି ସସ୍ ଜବତ କରାଯାଇଛି ଘଟଣାରେ ବଡ଼ବଜାର ଅନ୍ତର୍ଗତ ସୋମନାଥ ନଗରରୁ ଶଙ୍କର ସ୍ୱାଇଁଙ୍କୁ ପୋଲିସ ଗିରଫ କରିଛି भिजलान् जे अवसर प्राप्त राजस्व निरीक्षक बसन्त महान्त घर समेत अफिस अफिसे भिजिलान्स चढाउ आय बहिर्भूत सम्पत्ति ठुलो अभियोगले रेड हुन्छ फ्रेंड्स क्लब लेन बालीघाट स्थित बालीघाटस्थित घरे घर एककालीन चढाउ जारी रह बसन्त अवसर ग्रहण गरेको राज्य सरकार तांको पुरी विकासमूलक कार्य

ବ୍ଲକ୍ ଭେଟନାରୀ ଅଫିସର ଭାହାପୁର ମମତା ହେବ୍ରମ୍ ଆମେ ଏବଂ ତାଙ୍କର ଜଣେ ଆଟେଣ୍ଡାଣ୍ଟ ବା ପିଅନ ତାଙ୍କୁ ଦୁଇ ଜଣଙ୍କୁ ଧରିଛି ପନ୍ଦର ହଜାର ଟଙ୍କା ଲାଞ୍ଚ ନେଲାବେଳେ ପ୍ରହ୍ଲାଦ ନାୟକ ବୋଲି ଜଣେ ମାଧପୁରର ତାଙ୍କର ଗୋଟେ ଗୋଟ ଫାର୍ମ ଅଛି ସେ ଗୋଟ ଫାର୍ମର ସବସିଡ଼ି ରିଲିଜ୍ ପାଇଁ ସେ ପଇସାଟା ଦାବି କରିକି ପନ୍ଦର ହଜାର ଟଙ୍କା ଦାବି କରିଥିଲେ ସେଇଟା ଆଜି ନେଲାବେଳେ ତାଙ୍କୁ ଭିଜିଲାନ୍ସ ଧରିଛି ସିଡ଼ିଭି ଆମର ଚିଫ୍ ଡିଷ୍ଟ୍ରିକ୍ଟ ଭେଟେନାରୀ ଅଫିସର ଅଛନ୍ତି ସେ ଜଣଙ୍କର সবচিডি ৰিজ কৰিব পদৰ হাজাৰ টকা জাগু সেই মামলাৰে বধে মতে এই কথা কৈছে আৰু যিয়ে দবাবা সি বি মোৰ পাখু আছিকি কৈছিল কি নাই ছাৰ এমি এমি কওঁ আপোনাৰ পোন্ধৰ হাজাৰ টকা আপোনাক দেৱি আপোনাৰ দে পোন্ধৰ হাজাৰ টকা নেবিনি আপোনাৰ সিধা যাওঁ ছাৰি আছে সেইবি ক' ছাৰ পাখু আছিলে তহা অনুযায়ী

তবে ফেব্রুয়ারি এক তারিখে চলিত বর্ষের বজেট উপস্থাপন করবে অর্থমন্ত্রী নির্মলা সীতারমন দুইটি প্যায়ে চাল বজেট অধিবেশন প্রথম পর্ অধিবেশন জানুয়ারী অনত ফেব্রুয়ারী পনের দ্বিতীয় পর্ অধিবেশন মার্চ আট রু এপ্রিল সেপটে কংগ্রেস সমেত ষোলটি রাজনৈতিক দল রাষ্ট্রপতি অভিভাষণ বর্জন করা নিষ্পতি অন্যপটে ওডার বিজেডি এামিল হব না সাম্বিধানিক পরম্পরায় দল সামিল হব বলে সংসদীয় দল নেতা প্রশান্ত আচার্য

ଗଞ୍ଜାମ ସୋରଳରେ ନାବାଳିକାଙ୍କ ଗଳା କାଟି ହତ୍ୟା ଉଦ୍ୟମ ଘଟଣା କଟକ ଏସିବି ମେଡିକାଲରେ ମୃତ୍ୟୁ ସହ ସଂଗ୍ରାମ କରୁଛି ନାବାଳିକା ବର୍ତ୍ତମାନ ନାବାଳିକାର ଅବସ୍ଥା ସଂକଟାପନ୍ନ ରହିଥିବା

कटक ओएमपी निकट निकटान करने बस्ती बासी को चेस्टाई बा। जिला प्रशासन सहित मुहामु स्थानीय बासींदा मुझे कटकलीयन बस्ती को थैथान निष्पत्ति को ले स्थानीय बासींदा जिला प्रशासन मुहांमुही थैथान को स्थानीय बासीदा विरोध करादीप रास्ता को अवरोध कर लोक घटनास्थल प्लाटून पुलिस फोर्स মুতন হয়েছেন এ বাবদে অধিক সূচনা পা সিধা আমার প্রতিনিধি বিশ্বজিৎ যোড়ে হচ্ছেন বিশ্বজিৎ কণ চিত্র

विकास को कौनसी लोक विरोध करती ना स्थानीय बासीदा ये अभिजोग किरोध करोटी असुविधा रोच दावी रोचा परवर्त मुहूर्त जना पड़ा पुणे चेस्ट कर सहित जोड़ी हाँपी कटक ओ एम पी निकट ओ एस एपी बाटा कि बस्ती बासीदा को थैथान निष्पत्ति विरोध कर थपत्ति को विरोध करसिंदा जो जिला प्रशासन सहित

লোকৰ ভোট মাধ্যমৰে লোকৰ ভোট নেবে যে এই লোক মানে এই প্ৰকল্প চাহ এই প্ৰকল্প চাহ নাহি অতীতৰে বহুত কিছু এই ওড়িশা চৰকাৰ দেখি

মুর্ম বারিপদা পণ্ডিত রঘুনাথ মুর্মু মেডিকা কলেজে উত্তেজনা হস্টেলের বিভিন্ন প্রকার অব্যবস্থা নেই কলেজের মুখ্য গেট্রে তালা পকাইলে ছাত্রছাত্রী এনিঘা ডি অটক রাখি ডাক্তারী পড়ু থাক

सेफ्टी प्रॉब्लम्स, हॉस्टल मैनेजमेंट प्रॉब्लम्स, कैंपस मैनेजमेंट प्रॉब्लम्स, यहाँ तक कि मानते मानते प्रत्येक टी इेडियमें धरिया सबुआडूम प्रोब्लेम रोचे क्लीनलिनेस इश्यू आम बयज हस्टेल कि गर्ल्स हस्टेल पर फ्लोर गोटे बेसन रोच पानी सर्टेज रोचे कि प्रोविजन रोनी রেগুলারলি আসি কি ক্লিন করিবার কিছু না আমি যদি সে কমপ্লেন্ট আমি আমাকে আমি নিজে এক্সপেন্ডিচর আমি নিজে বিয়ার করি নিজে ক্লিন করবো তো আমি এটি কমপাই আসছি আমি এটি নিজে এক্সপেন্ডর আমি এটি পড়ুছু গভর্নমেন্ট কলেজে পাছু স্কলারশপ্রে আস তা ক্লিন বি নিজ এক্সপেন্ডিচর করব ক্যাম্পাসটা আপনার দেখুন অন্য কলেজ দেখুন আমার কলেজ দেখুন আমরা এমন কুহত যে কিছু টাইম পরে হয়ে যাব কিংবা আমার কুয়া যায় কি এইটা আমার হাতের না

আজিঠু সংসদে বজেট অধিবেশন আরম্ভ এ খবর উপরে নজর পকাইব তবে উভয় গৃহে আজ অভিভাষণ রাখবে রাষ্ট্রপতি রামনাথ কোবিন্দ ফেব্রয়ারী এক তারিখে চলিত বর্ষ বজেট উপস্থাপন করবে অর্থমন্ত্রী নির্মলা সীতারমন আজিঠু সংসদে বজেট অধিবেশন আর দুইটি পর্ বজেট অধিবেশন চাল প্রথম পর্ অধিবেশন জানুয়ারী অনতিশু ফেব্রুয়ারী পনেরো আর দ্বিতীয় পর্ অধিবেশন মার্চ আটর এপ্রিল আট এ বাবদে অধিক সূচনা সিধা আমার প্রতিনিধি গগন যোড় গগন কম অপডেট

सैन्यवाह सहित भर एंट्री हे और एगारटार जो टाइमिंग रही है एगारटा जो पार्लियामेंट सेन्ट्राल हल से उभय गृह को उद्बोधन देवे और निश्चित भाव तरह उद्बोधन को समस्तर अपेक्षा रही कहीं सरकार को जो एजेंडा थाए था बजेट को सरकार को जो मोटो थाए आगामी दिन में भारतीय अर्थनीति को जो किए बजेट पूर्व पूर आभास मिले त राष्ट्रपति अभिभाषण ही मिले कहीं अनेक गुड कथा अनेक गुड प्लानिंग राष्ट्रपति निज अभिभाषण सरकार कथा रखी था विगत दिन में सरकार जो स्टेप नहीं चाह मेसेज सीधा सब লোক যায়ে খা করে করোনা মহামারী সময় যে সরকার টাপ নেই গরিব লোককে রাসন প হো বা বর্তমান যে ভারতের যে ভ্যাকসিন আসছে তা কিভাবে ভাবে বিশ্ব দরবারে পৌঁছবার লাগি তেমন অনেকগুড়ে সরকার সফলতা নিশ্চিতভাবে রাখবে রাষ্ট্রপতি এবং এসে আগামী দিনের সরকার ক্লানিং রয়েছে কম মুভমেন্ট রয়েছে এবং বজেট খাশ করে কথা কিন্তু নির্মলা সীতারমন পূর্ণ যে শহেবর্ষ এভি বজে দেখে সেভাবে বজেট এব প্রস্তুত করা নিশ্চিত ভাবে বজে कौ कौ आशा आका वृद्धि लगे कहीं अनेक गुड़े चैलेंज को लेकिन एथर बजेट प्रस्तुत करना देखिए कोरोना महामारी समय जो डाउनफल केवल भारत अर्थनिटी डाउन होनी सारा विश्वर अर्थनी डाउन होती तेनालीरि डाउन हे फल धीरे धीरे स्थिति स्वाभाविक हूँ लगातार देखिए सेनसेक्स बढ़ूेक्स कमुची तो निश्चित भाव बर्तमान जेहे आज आरंभ हो बजे सेसन तेनास कि डाउनफल होगी अबग्रेडेसन होती नजर रही विश्व बजार स्टक्त नजर रही कहीं भारत

तेणु तो ऋलवे कहुत साधारण बजेट कहुतु सब कुछ बर्तमान राष्ट्रपति अभिभाषण रखें निश्चित भाव राष्ट्रपति अनुरोध रखे कहीं षोल जल और अनेक आंचलिक दल बर्तन राष्ट्रपति के अभिभाषण को बैकट करेंगे सीधा गत काली गुलामी आजाद मेसेज देखते आंचलिक दल यह एक सांधानिक परंपरा कहीकिा करने सहित सामिल है तेणु कंग्रेस जो सब विरोधी दल को एकजुट करने चेस्ट सब्यस्त আচন্ত কালি যিহেতু প্ৰধানমন্ত্ৰী অধ্যক্ষতাৰে যদি কয় সৰ্বদলীয় বৈঠক ৰণু বৈঠক পূৰ্বৰ ৰাষ্ট্ৰপতি অভিভাষণে সমস্ত নজৰ ই কাই এছ মিলে বজেট চলিত বৰ্ষ কিভিব ବହୁତ ବହୁତ ଧନ୍ୟବାଦ ଗଗନ ସବିଶେଷ ସୂଚନା ପାଇଁ ତେବେ ଇଏ ଗୋଟିଏ ସାୟିଧାନିକ ପରମ୍ପରା ଏବଂ ସାୟିଧାନିକ ପରମ୍ପରାରେ ଦଳ ସାମିଲ ହେବ ବିଜେଡ଼ି ଦଳ ସାମିଲ ହେବ ବୋଲି ସଂସଦୀୟ ଦଳ ନେତା ପ୍ରସନ୍ନ ଆଚାର୍ଯ୍ୟ କହିଛନ୍ତି ଅପରପକ୍ଷରେ ଦ୍ୱିତୀୟ ପର୍ଯ୍ୟାୟ ଅଧିବେଶନ ଯାହା ମାର୍ଚ୍ଚ ଆଠରୁ ଏପ୍ରିଲ ଆଠ ଯାଏଁ ଚାଲିବ ଏବଂ ପ୍ରଥମ ପର୍ଯ୍ୟାୟ ଜାନୁଆରୀ ଅଣତିରିଶରୁ ଫେବୃୟାରୀ ପନ୍ଦର ଯାଏଁ ଚାଲିବ ବୋଲି ସୂଚନା ରହିଛି କଂଗ୍ରେସ ସମେତ ଷୋହଳଟି ରାଜନୈତିକ ଦଳ ରାଷ୍ଟ୍ରପତିଙ୍କ ଅଭିଭାଷଣକୁ ବର୍ଜନ କରିବା ସାଧାରଣରେ ନିନ୍ଦା ଏଥିପାଇଁ କରାଯାଇଛି କାରଣ ଇଏ ଏକ ସାମ୍ବିଧାନିକ ପରମ୍ପରା ବାରାହା ଜାଲରୁ ଉଦ୍ଧାର ହୋଇଥିବା ବାଘର ମୃତ୍ୟୁ ହୋଇଛି ଗଞ୍ଜାମ ଜିଲ୍ଲା ବୁଗୁଡ଼ା ବ୍ଲକ ବଡ଼ପଥର ପାହାଡ଼ ନିକଟରେ ବାରହା ପାଇଁ ବିଛାଯାଇଥିବା ଜାଲରେ ପଡ଼ିଥିଲା କଲରାପତ୍ରିଆ ବାଘ ଘଟଣାସ୍ଥଳରେ ବନ ବିଭାଗ ଏବଂ ସ୍ଥାନୀୟ ଲୋକ ପହଞ୍ଚି ବାଘକୁ ଉଦ୍ଧାର କରିଥିଲେ ପରେ ପ୍ରାଥମିକ ସ୍ୱାସ୍ଥ୍ୟ ଯାଞ୍ଚ କଲା ପରେ ବାଘକୁ ଜଙ୍ଗଲରେ ଛାଡ଼ି ଦିଆଯାଇଥିଲା କିନ୍ତୁ ବାଘଟିର ମୃତ୍ୟୁ ହୋଇଯାଇଛି ସେପଟେ ଉଦ୍ଧାର ସମୟରେ ବାଘ କାମୁଡ଼ାରେ ଗୁରୁତର ହୋଇଥିବା ଦିଲୀପ ଦାସଙ୍କ ଏମକେସିଜି ମେଡିକାଲରେ ଭର୍ତ୍ତି କରାଯାଇଛି